ቃድረት ሰላመትነ ትብጽሐኩም፣ እት ቀበት ዐድ ወካርጅ እንዴ ገአኩም በርናምጃት ተለፍዝዮን ኤረትርያ ታብዖ ለህሌኩም መተቅብለትነ ከፎ አስመንኩም። ናይ እለ ሳዐት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ካከማ አዩድ በረስ አክባር እግል ነአስተብዴ። ዲብ እዳረት ደዋይሕ ዐዲ ሐዲድ ሙዴርየት ሰገነይቲ መሽሩዕ ማይ ዳላ። በርናምጅ ምህሮ ከረም ስነን ዶር ውቁል ከምሰል ቡ ተሐበራ። መርከዝ ተእሂል ቅዋት ፖሊስ ወአምን ሐዳይስ አንፋሩ አድሐራ። ምን አክባር ካርጅ፣ ቻይና ወሩስያ ናይ ሕበር ተድሪብ ቅዋት በሐር አንበተያ። ኢራን ወፓክስታን ናይ ሐል መባደለት ተጃረት ከምሰል ወቀለ ሐበረያ። ቻይና ናይ ቀበት ዐዳ ስያሐት ዐቦት ከምሰል አምጽአ ሐበረት። አርእስ አክባር ታብዖ ጸናሕኩም። ዲብ ተፋሲል አክባር እግል ንትዐዴ፣ ዲብ ሙዴርየት ሰገነይቲ ደገጊት ዐዲ ሐዲድ ወዐዲ ቃርጫ ከደማት እግል ለሀብ እብ ሐድ 2.5 ሚልዮን ናቅፋ ለትበነ መሽሩዕ ማይ ጽሩይ ከደማት አንበታ። ለእብ መዓወነት እዳረት አቅሊም ግብለት ወሸዐብ ለትበነ ወጣቀት ጸሓይ እቡ ለሸቀ መሽሩዕ ሰቡዕ ንቃጥ ተውዚዕ ባስከት ማይ ከምሰልሁማ 2.5 ኪሎ ሜትር ዐነድር ለከምክም ቱ። መሕገዝ ማይ ጽሩይ ምን ዐቢ መሻክሎም ከምሰል ዐለ ለሐበረ መስኡል እዳረት ዳሕየት ዐዲ ሐዲድ አሰይድ ረዳ አፍወርቂ፣ ዲብለ ዱሉይ ለህለ መሽሩዕ ማይ ሐል አሳሲ ርኩብ ከምሰል ህለ ሐበራ። መትነፍዐት ዲባ ሀበው ረአይ፣ መሕገዝ ማይ ዲብ አምዕላይ መናበረቶም መታክል ጋብእ ከምሰል ዐለ እንዴ ሐበረው፣ እትለ መደት እለ ላኪን ረሀየት ራክባም ከምሰል ህለው ሸርሐው። እዳረት ዳሕየት ዐዲ ሐዲድ ምን መዲነት ሰገነይቲ እንክር ግብለት ሐድ 14 ኪሎ ሜትር ራይመት ትትረከብ። እብልሃ ለረከብናሁ፣ እብልሃ ነሀብ እብ ሐንቴ ለትብል ስቅራት፣ ምን 1 ጁላይ እስክ 24 ኦጎስት እግል ደረሳ መድረሰት መአንበተይት ለልትሀየብ ለሀለ ድሩስ ስነን ባቅዕ ደረሳ እግል ልተረድ ወዶር ውቅል ከምሰል ቡ መስኡል ፈርዕ መሕበር ወጠን ሸባብ ወደረሰ ኤረትርያ አቅሊም ግብለት አሰይድ ግርማይ ገብሩ ሐበራ። ዲብ 12 ሙዴርየት 380 ሙደርሲን ስነን ዝያድ 10,200 ደረሳይ ለአደርሶ ከምሰል ህለው እንዴ ሐበራ፣ ለበርናምጅ አምር ወተጃርብ ለልትካፈሎ ዲቡ ኖስ ኖሶም ለልሳደው ዲቡ ከምሰልሁማ ተቅይር ጠቢዐት እግል ለምጽኦ መጃል ለረክቦ ዲቡ ከምቱ እንዴ ሐበራ፣ ዲብ ተጃርብ መዳርስ መአንብተይት ሌጠ እንዴ ኢገብእ ዲብላ ደረጀት ብዕድመ ልትሀየብ ከምሰል ህለ ወደሐ። ምህሮ ስነን አካደምየት መቅደረት ደረሰ ለልዓበ ዲቡ ምራድ መሰዳዳይ ለልአተርድ ዲቡ ደረሳ እስባት ደማነት እት ኖስ ለልትጀዘብ ዲቡ ዐውተ ለልአክዶ ዲቡ ወረአየቶም ለልአሰብቆ ዲቡ በርናምጅ ከምሰልቱመ አብርሃ። እሊ እብ መክተብ መስኡል አርካን ውዛረት ድፋዕ ወመክተብ መርከዚ ጀብሀት ሸዕብየት እግል ድሞቅራጥየት ወዐዳለት እብ ሕበር ለዳለ ደረሰ ካልኢት ደረጀት ወኩልያት እግል ሐዎም ነኣይሽ አካድምየት ለወዱ በርናምጅ ስእት አቅሊም ግብለት ሰነት 2023 እግል ዝያድ 900 ወሰነት 2024 ህዬ ዝያድ 1600 ደረሳይ ህዩብ ከምሰል ዐለ ህዬ ለልዘከር ቱ። ዲብ ደቀምሐረ ለሀለ መርከዝ ተእሂል ቅዋት ቦሊስ ወአምን ምን ዮም 2 ጁን ሰነት 2025 እስክ 30 ጁላይ እብ ወራታት ቦሊስ ለደርሰው 20 ሐዳይስ አንፋሩ ዮም 31 ጁላይ አድሐራ። ደረሳ ለደርሰው ናይ ዝያድ 240 ሳዐት ድሩስ መትአማር ምስል ሀደፍ ወራታት ሸክል ወተንዚም ቦሊስ፣ ወራታት መርከዝ ቦሊስ፣ ዓቅቢት ብሑስ ጀራይም፣ እንሳንየት፣ ቃኑን ትራፊክ፣ ምህሮ ጅንስየት፣ ቀደሞት ተቅሪር ዕላቃት ዓም ወብዕድ ለከምክም ዐላ። ዲብላ መርከዝ ቦሊስ ፈረዕ ድሩስ ሜጀር ዐንዶም መሓሪ ዲብለ ቀደመየ ከሊመት ድሩስ እብ አምር ወደረጀት ምህሮ ሕድ ለቀርቦ ሰበት ዐለው ለልትሀየቦም ድሩስ እብ ፈዛዐት ወሕስር ከምሰል ታብዐዉ እንደ አብርሃ እት አካን ሽቁል ምስለ ጸንሐዎም አንፋር እንደ ተዓወነው እንደ ሸቁ ዝያድ እግል ልጠውሩ አትፋቀዳ። ዲብ ዓደትላ ደረሳ እግል ወረቀት ሸሃዳት ወፈዳበት ለአርአው ህዬ ጃኢዛት አትናያት ተሀየበው። ሸቃላ እት አቅሊም ምግብ ለሸቅየ ወለትፈናተ መአሰሳት ሕኩመት ዲባ ተቀብል ቅጥረት አው እበ ተቀብል ቅጥረት ለኢተቀብል አርወሐት እግል ትድሐን 176 ዐሺነት ደም በረዐው። ለእት ዮም 31 ጁላይ ወ1 ኦጎስት ለገብአት ናይ ተበረዓት ለሻረኮ አንፋር ቅዋት ጀው፣ ሸሪከት ብናእ ብድሆ ወውዛረት ድፋዕ ቶም። መስኡል እዳረት ሸሪከት ብናእ ብድሆ አሰይድ አንገሶም ከተማ፣ እብ ደረጀት መአሰሰት እንዴ ትከምከመው ለወድዉ ተበረዓት ደም፣ እብ አሳስ መምረሕ ወጠንያይ ባንከ ደም ዲብ ክል ሖል አንሳት ሰለስ መረት ውላድ ተብዕን ህዬ አርበዕ መረት ከምሰል ልትበርዖ ሐበረ። ነፈር መሕበር ወጠን መትበረዓት ደም ሸሪከት ብናእ ብድሆ ሻብ በርሄ ፍትሒ እብ ተረቱ፣ ሙጅተማዕ ጠለባት አታማ ወወጠንየት ባንከ ደም መሻረከት እግል ልወቅል ትፋና። ደም ለትበረዐው አንፋር ሸሪከት ብድሆ ህዬ እብ ጀሀቶም፣ ዲበ ተበረዓት ለህሌት ራሐት ደሚር ሰበት ፈህመው፣ ክል ምዋጥን እግል ልተብዑ ትፋነው። ወራታት ደረሰ ገማል ከረም ምን ኬን ለሽቁል ላምኑ ለትትረከብ መንፈዐት ከም ለዐበ ዲብ ምዴርየት ፎርቶ ሳዋ ፍሩራም ለህለው ደረሳ ወመስኡሊኖም ሐበረው። ምን መመቅረሐት መምህር ወልዴ አርበት ደረሳ እት ረአስላ ዲብ ሕፍዘት ማይ ወትርበት ወሸትል ለወድወ ፍገሪት ፍቴ ሕድ ለልአተርዶ ዲቡ ወተጃርብ ሽቁል ለረክቦ ምኑ አብካት ሰበት ረክበው እብ ምራዶም ሽቁል ሰኒ ከድሞ ከምሰል ህለው ሐበራ። እምበል እሊ መሻረከት ዲብ ምራድ ተዕሊም ወብናእ ወጠን ከምሰልሁማ ዲብ መትነፍዐት ወራታት ገማል ከረም ለረከዘ መሓደራት ዲብለ መጃል እብለ ሸቁ መስኡሊን ተህየበ። ሙሽተሪከት እብ ጀህቶም ዲብለ ፊራሮ ሰበት ሻረከው ራሐት ከምሰል ከልቀ እግሎም እንዴ ሐበረው ለተህየበዮም መሓደራት መንፈዐቱ ለወስክ ከምሰልቱ አብርሀው። አስክ ለታብዑ ለጸናሕኩም አክባር ቀበት ዐድ ሐቆ ለመትዓዴት እብ አክባር ካርጅ እግል አቅብለኩም። ነርሕብ ብኩም እብ ድግማን። ዲብ አክባር ካርጅ ምን ንትዓዴ፣ ቻይና ወሩስያ ማለ 1 ኦጎስት ናይ ሖል ናይ ሕበር ተድሪብ ቅዋት በሐር አንበተያ። ሀደፍ ናይ እሊ ዲብ በሐር ሩስያ ለገብአ ወእስከ 5 ኦጎስት ለልተላሌ ተድሪብ ዐስከርያ ዕላቀት መዓወነተን እግል ልጠውራ ወአምን ምልክየት ላቱ በሐረን እግል አስብታ ከምቱ ሐበረያ። ለተድሪብ አተላላይ ናይለ ዴሽ ቻይና ወሩስያ እት ሖል ለወድዉ መዓወነት ከምቱ ወእግል ብዕዳት ጀሃት ለደምር ከም ኢኮን ክልኢተን ለደውለት ሐበረያ። እሊ ክእነ ዲብ እንቱ ለተድሪብ ከም ተማ ቅዋት በሐር ክልኢተን ለደውለት ዲብ ምሒጥ ሰላም ታያን እግል ቲደ ስታት ከምሰል ህላመ ሕቡራት ህለያ። ሩስያ ወቻይና ዲብ ክፍለት ሰነት 2024 ዲብ ጋድሞታት ግብለት በሐር ቻይና እሊ ለሸቢህ ተድሪብ ዋድያት ከምሰል ዐለያ ለልትሐበር ቱ። ዕላቀት ቻይና ወሩስያ ዲብ ኩሉ ጀዋንብ መትቀዳም ተርእ ከምሰል ህሌት ልትሐበር። ኢራን ወፓክስታን ፍንጌሃን ለትገብእ ናይ ሖል መባደለት ተጃረት ዲብ 10 ቢልዮን ዶላር እግል ልወቅላሃ ክምተን ርኢስ ኢራን መስዑድ ባዛኪሽያን ሐበራ። ርኢስ መስዑድ እሊ ለሐበረ ዲብ ፓክስታን ናይ ክል አምዕል ጀውለት ሽቁል እንደ ወዳ ዲብ ዮም 2 ኦጎስት ዲብ ለትበገሰ ዲቡ ወክድ ቱ። መዲነት ላሆር ለበጽሐ ርኢስ መስዑድ ምስል ሰብ መዝ ፓክስታን ዲብ መጃላት እቅትሳድ ወተጃረት ለረከዘ ህድግ እግል ሊዴ ከምሰልቱመ ሕቡር ህለ። ክልኢቶም ለጀሃት ዕላቀት ዐስከርየት ወአምን እግል ትጠወር አግደ ህዬ ናይ አምን መንጠቀት ደማን እግል ልርከብ ዲባ ረከዘው ከምሰል ሀድጎመ ሕቡራም ህለው። ርኢስ ውዘራእ ፓክስታን ሻሕበዝ ሸሪፍ እታ ሐልፋ ወርሕ ማዮ ዲብ ኢራን እታ ወደየ ጀውለት ዕላቀት እቅትሳድ ወዲብሎማስየት ዐስከርየት ወአምን ለረከዘ ህድግ ከምሰል ወደ ተቃሪር ለአፍህሞ። እሰነት 2024 ብዝሒ መባደለት ተጃረት ኢራን ወፓክስታን ዝያድ 3 ቢልዮን ዶላር ከምሰል ዐለ ለልትሐበር ቱ። ቻይና ዐደድ ስያሐት ቀበት ዐዳ ዲብ ክፍለት ናይ እለ ሰነት እለ ጎነ ምስለ ቀደሜሃ ለዐለ ሰነት ሕድ ለሸቢህ አውርሐት ዲብ ትትርኤ እብ ዝያድ 20 ምእታይት ከምሰል ትወቀለት ተሐበረ። እተ ሐልፈ ስስ ወረሕ ዲብ መዳይን ወብሩጅ ቻይና ሐድ 3.3 ቢልዮን ሐረከት ስያሐት ከምሰል ገብአት ተቃሪር ውዛረት ዓዳት ወስያሐት ቻይና ሐበረው። ምን ሐረከት ቀበት ዐድ ሐድ 450 ቢልዮን ዶላር እተይ ከምሰል ረክበት ለሐበረት ለውዛረት፣ ምን ለሐልፈት ሰነት እብ ሐድ 15 ምእታይት ወሱክ ከምሰል ህላ አፍሀመት። መጃል ስያሐት አግዳ እተይ እቅትሳድ ቻይና ከምሰልቱ ተቃሪር ለሐብሮ። አርእስ አክባር እንደ ደገምኮ እግል ሳርሕ ምንኩም። ዲብ እዳረት ደዋይሕ ዐዲ ሐዲድ ሙዴርየት ሰገነይቲ መሽሩዕ ማይ ዳላ። በርናምጅ ምህሮ ከረም ስነን ዶር ውቅል ከምሰል ቡ ተሐበራ። መርከዝ ተእሂል ቅዋት ቦሊስ ወአምን ሐዳይስ አንፋሩ አድሐራ። ምን አክባር ካርጅ፣ ቻይና ወሩስያ ናይ ሕበር ተድሪብ ቅዋት በሐር አንበተያ። ኢራን ወፓክስታን ናይ ሖል መባደረት ትጃረት ወቀለያ። ቻይና ናይ ቀበት ዐዳ ስያሐት ዐቦት አምጽአ። እግለ መታብዐትኩም ዲብ ሐምድ እግል ዮም ለአዳሌነሆ አክባር ቀበት ዐድ ወካርጅ ዲብ እለ ታምም ለብጃይቸ እግል እሳራሕ ምንኩም ቱ። ምሴት ኬር ወበርከት ምስል ለተሌ በርናምጃትና።